ဟုတ်တော့ရင်ပေါ်သိတယ်လားမသိကောပေါ်တော်တော်များပတ်သက်နေလားချင်းနေတာလားဟုတ်လားအဲ့လိုမျိုးနေရတွေ့တော့ခိုင်ကြရဲ့ခိုင်ကောစိတ်တော်တော်ဝင်ပြီးတော့ပြန်ပြန်ပြောချင်တာပဲပြန်အဲ့လောက်တော့မရှိဘူးလားကောင်းမရင်ဟုတ်လားချီရမကေးပေးလေးတစ်တောင်းလောက်တော့တစ်တောင်းလောက်တော့အဲ့ဒါကြီးကလည်းတော့ချီရလို့ရလေဟိုလမ်းမေးရလူတွေမဟုတ်ဘူးလားလို့မော်ဒယ်တွေဆိုတော်မှနေလားပြန်ပြောချင်တာတိလားအဲ့လိုမျိုးနောက်နမဲထည့်ပြီးပြောတော့မယ်တိတ်ပြီးတော့လို့စကားရလာပြောပါလားအဲ့လိုမျိုးပဲအဲ့လိုမျိုးလည်းလိုက်ပြောရလေမဟုတ်တဲ့ကိုယ်ကိုတင်းနေမဟုတ်တဲ့ဟာတွေလာလာပြောရဲ့ရှင်ဆလာချေလူရှိရဲ့ရင်လာဖွင့်တဲ့လူရှင်သုံးပြပဲသူကဖေးတိုင်းကြာနေတာပဲโอ้ happy sister บ่โคซอบิ๊กกลับมาแล้วမျိုးสาระทุ่ยไล่เลยตู้ตู้เซอร์ไพรส์ใส่เลยเออแหละกองรอบอ่ะเป็ดปีโซเป็ดปีโซซะเนี่ยตู้ด้วยล่ะตู้อ่ะเลยเอ๊ะไม่เป็ดติ้วล่ะสมัยซะเออเป็ดปีโลบอกเนี่ยเตี้ยก็ขา30แล้วชื่อเนี่ยยูเนี่ยตู้เป็ดปีไว้อ๋อขานี่แค่ซิปีมาเว้ยเลยสออินซีเว้ยเออพี่จ้ะตะกายอ่ะเป็ดปีอ่ะอัพพรัทลงเนี่ยบล็อกดิอู้อ่ะบล็อกจ๋าแล้วเป็ดปลั่นเว้ยอินเทอร์เน็ตเนี่ยแหละลูกဟိုပါအင်တာနက်တင်းရဲ့လို့ခံပေါ့အဲ့လိုဥောက်ကလောကြာအဲ့လိုအဲ့လို Facebook ကနေဘလော့လိုက်မှာ Viber တွေ Telegram တွေ TikTok တွေရှိသမျှပြောလို့ရတဲ့နေရာနဲ့မစိတ်တရားဝင်လာအောင်အဲ့လိုမော်အဆာတော့ TikTok ကနေစကားပြောလို့ရရင်မသိဘူးလားသူ TikTok ကနေစကားအဲ့လာပြောမှာဟဲ့ TikTok ကလည်းစကားပြောလို့ရလားဆိုပြီးတော့မှသိရအောင်နေတဲ့အဖြစ်ပြတော့ကိုရီးယားမှာဆိုတော့သွားလို့မရဘူးနော်ရန်ကုန်မှာဆိုတော့ဘလော့ပဲဘလော့ဘလော့ပဲသူပြန်လိုက်ချော့ကျော်တော့တိတ်မကြောက်ဘူးခဏပဲဒီနေ့စိတ်ကောက်ခဏနောက်ပဲဆိုသူ့ကိုအကြာကြီးစိတ်ကောက်မခံဘူးဆိုပြတ်သွားတယ်သူ့တော့ဘုံကိုရစားကိုကိုတိုင်းတင်းနေဘုရင်ဘုရင်ရစားတယ်ကျွန်တော် DJ ပြတ်တယ်ပြီးပြောကလေးစီကว่าอะยังน้อตู้ไปถ่ายโฟนนัมเบอร์นี่แหละเปลี่ยนๆยောက်ว่ะไอ้กั๊กก็ต้องไม่อ่ะกว่าแม่มาที่มาเนี่ยตะละจ่อๆว่ะเหรอนี่เอออะไรครับเครดิตจูเลยครับอะไรเหมือนที่โหเปลี่ยนยောက်ว่ะไอ้เหมือนเปลี่ยนพี่เปลี่ยนพ่นอ่ะเลยถ้าหมดแล้วไปเปลี่ยนซาวโฟนก็ติดเปลี่ยนพ่นถ้าหมดแล้วโฟนก็ติดกันเนี่ยชาอะไรเนี่ยครับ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 พี่อ่ะบ่พี่ค่ะอ้ายเว้ยใส่โหลในใจกองรอบพื้นห่าวินขึ้นมาอ่ะตัวญาติมาตะวันอยู่อ่ะญาติตัวจ้ะตัวอิงไอ้สีบายเนาะหมอโลอติๆนิวพอเลยกว่าเนาะอ่ะมันเย็นๆตะโลใส่ไม่จริงไม่จริงตะโลกองพลอดเดแอปแพนตัวใส่ในกู
ပို့တော့အရင်ဘောစီထင်လားမသိကတော့တော်တော်များပတ်စနေလားချီနေတာလေဟုတ်လားအဲ့လိုမျိုးလေးရတယ်တွေ့တော့ခိုင်ကြရဲ့တစ်ခါကိုယ်စိတ်တော်တော်မင်းပြောပြန်ပြန်ပြောချင်တာပဲတဲ့အဲ့လိုတော့မရှိဘူးလားကောင်းမရဟာချီရမကိပေးလေးတစ်တောင်းလောက်တော့တစ်တောင်းလောက်တော့အဲ့ဒါတွေကလည်းတော့ချီရလို့ရလေဟိုလိုလမ်းမေးရလူတွေမဟုတ်ဘူးအဲ့လိုမော်ဒယ်တွေဆိုတော့မရဟာရပြောချင်တာတိလားအဲ့လိုမျိုးနောက်နာမည်ထည့်ပြီးပြောတော့မယ်တိတ်ပြီးတော့အဲ့လိုစကားလာပြောပါလေကောပဲအဲ့လိုတော့လည်းလိုက်ပြောတယ်မဟုတ်တဲ့ကိုယ်တင်းနေမဟုတ်တဲ့ဟာလည်းလာပြောရလို့ရှိရဲ့ဆက်လာချဲလို့ရှိရဲ့ရင်းလာဖွင့်တယ်လို့ရှိရဲ့သုံးပြပဲသူကသေးတိုင်းကြာနေတာပဲအနမေတော့ထဲမှာပြောတော့ပါအဲ့လိုပဲမိုးတယ်လို့လို့မော်တယ်လို့လို့စက်စီလို့လို့ဖာလို့လို့ဟာလို့လို့အဲ့လိုဟာမရပုံများတယ်အော်မနေ့ကတည်းကလေရှိုင်းလေးမင်္ဂလာဆောင်ပါဖန်စီရထားပါတယ်အဲ့လိုမင်္ဂလာမင်္ဂလာမှာပေါ့อ๋อไม่ติดไอ้ไฟล์นี่มันก็ซาเปลี่ยนแล้วเนี่ยมันยังขึ้นน่ะเว้ยปั้นได้อย่างเงี้ยขึ้นไอ้หลอมขึ้นอ่ะอ๋อประสาทของชายลิ้นมีงาตองตัวลงมาเลยไอ้หลอมปั้นที่ก้าวไม่พอกูตับพวกใหญ่พวกใสชิดตัวละชายลิ้นเนี่ยมีเนี่ยดิอม่าเลนวนอม่าเลนวนก็หวนไล่ตาวนเนาะตัวกูชิดแต่ไอ้หูปั้นซี้อยู่ปิดชาไล่ตรงไม่ก้าวเลยปั้นซี้อ่ะดิออกจ่าเหรอออกจ่าเลยสว่าเนี่ยอัญญาพั้นไล่อ่ะปั้นซี้อ่ะกูอยากบ่ตะบ่เลยตะบ่เลยช้าจ้องได้อยู่มาว่าตะเน่ต้วนน่ะก้าวขึ้นพอกว่าအခုတော့ဘာမှမဟုတ်တော့ချင်းနေရတဲ့တိတ်ပြီးတော့မလုံးဖြစ်တာမလုံးဘူးချင်းနဲ့လုံးဖြာရအများကြီးပဲလို့ဆိုတော့ချင်းမပေးနိုင်တာနဲ့အဲ့လိုပဲဖဲရပါပြီးတော့အဲ့လိုမျိုးတချင်းမလှည့်နိုင်ဘူး